ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 15 ፌብርዋሪ ሰነት 2023 ዱሉይ ለሀለ አክባር ልቀርብ እግልኩም አድም ሳልሕ ሐሪሽ። ከሰልፍ ክመ ልሙድ አርእስ አክባር። እት አዱሊስ ወራታት ታየኖት ወሕፋር አሳር ገብአ ሀላ። እት እስብዳልየት ዐዲ ቀይሕ እግል ዝያድ 200 መዋጥን ዐመልያት ዕንታት ገብአ። እት አቅሊም ግብለት በሐር ቀየሕ ጀብሀት ሸዕብየት ወራታተ ለጌምም ህድግ ትወዴ ህሌት። እት ሱርያ ለትቀረረ መኔዕ እግል ልትረፈዕ ቻይና ትትላኬ። መነዘመት መጅልስ ቅራን መትደጋግ ምን ሽንርብ ተቃይር ሓለት ጀው እግል ልግባእ ትትላኬ። ወራታት መሕደሮ እስራኤል ምን ድወል አውሮፓ አትዐገቦት ሳድፉ። እብ ድግማን አርሕብኩም ምን አርእስ አክባር ዲብ ተፋሲሉ። እት ሰነት 2021 ለአንበተ ወራታት ታየኖት ሕፋር አሳር ሚነት አዱሊስ ዮም ዓመት እት ሕፍዘት ወአትሳናይ አሳር ለረከዘ ካድም ልተላላ ሀላ። ተፋሲል እሊ ከበር ምን ሓምድ አቡበከር። እት ሰነት 2021 ለአንበተ ወራታት ታየኖት ወሐፊር አሳር ሚነት አዱሊስ፣ ዮም ዓመት እት ሕፍዘት ወአሳናይ አሳር እቱ ለረከዘ ካድም ልተላለ ሀላ። እግለ ወራት ለአትመቃርሕ ለሀላ ዶክቶር ጸጋይ መዲን እግል ኤሪና እተ ለሀበ ሐብሬ፣ ለእብ አትመቃርሖት ሙፈወድየት ዓዳት ወርያደት ውላድ እጣልያ ሰብ ሽርከት፣ ወፈረዕ ዓዳት ወርያደት እቅሊም ቅብለት በሐር ቀያሕ ልሰርገል ለሀላ ሕፍዝ ዕሉም አሳር፣ ሐቆ ገሽለት ቫይረስ ኮሮና እብ ኩለ መቅደረቱ እት ናይ በዲር ሽቅሉ ክም አቅበለ ሸርሐ። ዮም ዓመት እበ ገብአ ህለ ታየኖት ወሐፊር ምስለ እተ ሐልፈ ሰኖታት ለትረአ ዛህራት ሕድ ለሸቤ አሳር ርኩብ ክምሰል ሀላ ለሸርሐ ዶክቶር ጸጋይ፣ እተ ካድም ሻርኮ ለሀለው ምኤምረት ዕሉም አሳር ለአገዱ ለሀለው ዶር እት ምህነቶም ለቡታ ሕሽመት ወአሀምየት ለወድሕ ክምቱ ሐበረ። ዶክቶር ጸጋይ ደንጎባ ናይ አሳር ሚነት አዱሊስ ሀውየት ወውርስ ደውለት ለከምክም ሰበት ቱ፣ እተ አካን ለገብእ ብሑስ አተላላዩ እግል ልትአከድ ዲብ ለአትፋቅድ፣ እት ከርሳ ለሀላ ጽበጥ እግል ልትሐፈዝ እግል ሙፈወድየት ዓዳት ወርያደት ሌጣ ለልተረክ ዳይ ክምሰል ኢኮን አፍሀመ። ዶክቶር አብርሃም ዘርአይ እብ ተረቱ፣ ለልሰርገል ለሀለ ወራታት እግለ እብ ክሱሳ ልትበህል ለጸንሐ እብ ገበይ ዕልምየት እግል አከዶት ክምቱ፣ ወእት ለትፈናተ አውካድ ህዬ እግል እሊ ለረሽድ ናይ መባኒ ወራታት ከላት ናይ መዓድን ሰላዲ፣ ግዛዝ፣ ዐጭምት ወአሳር ልትረከብ ክምሰል ጸንሐ ወደሐ። እግለ እብ መሻረከት ምኤምረት ዕሉም አሳር ዕሉም ብና ክምሰሌሁመ ባሕሲን ውላድ እጣልያ ለገብእ ሕፍዝ እግል ልውሰእ፣ ዮም ዓመት እት ክለ መርከዝ በህለት እት መርከዝ ስስ ወመርከዝ ሰለስ ተርኪዝ እንዴ ገአ እቱ ለወራት ልተላለ ክምሰል ሀለ፣ ሕፍዘት ወአሳናይ ህዬ ክፋል ናይለ ሕፍዝ ክምቱ ሐበረ። አንፋር ናይላ መሽሩዕ ላቶም ውላድ እሪትርያ ባሕሲን ወምኤምረት ናይላ መጃል፣ ለመሽሩዕ ለእግሉ ደርሰው ደርስ እብ ፍዕል እግል ልወስዑ አርደት ክም ለአጠፍሕ እሎም አከደው። ወለት እጣልያ ባሕሰት ፕሮፌሰር ሴሬና ማሳ እብ ተረታ፣ እትሊ ወክድ እሊ ለትረከበ ወልትረከብ ለሀለ አሳር እግል እሪትርያ ሌጠ እንዴ ኢገብእ፣ አስል ወድ አዳም እት ቀር አፍሪቀ ወአፍሪቀ ክምቱ ክም ተአከደ እት ተሐብር፣ ቀደም 11 ሰነት ለትረከበ አሳር ወለትወቀረ ናይ እብ መባኒ ዝያድ መስኢተ ክምሰል ዐለ ወደሐት። ፕሮፌሰር ሴሬና እንዴ አትሌት፣ ናይ አሳር ሚነት አዱሊስ እብ ዓመት አስክ እላ ርኩብ ለሀለ አሳር ወልትረከብ ለሀለ አሳር ህዬ ፍንቱይ ዋስዕ ሕፍዝ፣ ማርዒት ወመትደጋግ ክምሰል ጠልብ እንዴ ሸርሐት፣ ተረት ወመስኡልየት ኩሎም ጀሃት እብ ዓመት ሱካን ናይለ ድዋራት ህዬ አግደ ምህም ክምቱ አትአመረት። ሐምደከ ሓምድ አቡበከር። እት ብዕድ ከበር ምን ንትዐዴ፣ ዲብ እስብዳልየት ዐዲ ቀይሕ ምን ዮም 1 እስክ ዮም 8 ፌብርዋሪ እበ ገአት ፊራሮ፣ 209 መዋጥን እብ ለሀ ዐመልያት ዕንታት ክምሰል ገብአ እግሎም ተአመረ። እተ እስብዳልየት መስኡለት ሕክምና ዕንታት ሻበት ኤደን ተዛሬ፣ ዐመልያት ለገአ እግሎም ምን ምዴርያት ዐዲ ቀይሕ፣ ጸሮና፣ ሰንዐፌ፣ ሰገነይቲ ወማይ ዐይኒ ለመጽአው ክምሰልቶም አከደት። ሜዲካል ዳይሬክተር እስብዳልየት ዐዲ ቀይሕ ዶክቶር ጸጋዝአብ ክፍለዝጊ፣ ለፊራሮ ምን ውሕደት ዳፍዖት ለኢለዐዴ ሕማማት አቅሊም ግብለት ወምዴርየት ለአትፋገረው መጅሙዐት ክምሰል ወደወ ሐበረ። እተ ምዴርየት ዲብ አወርሐት ኦክቶበር ወኖቨምበር ሰነት 2022 እለ ለትመስል ፊራሮ ጋብአት ክምሰል ዐለት፣ መጥመጦርለ ዐመልያትመ መራዐየት ዕንታት ለከስስ መሓደራት ክምሰል ተህየበ አፍሀመ። ደዓም ዲብ 21 እዳረት ደዋይሕ ምዴርየት ዐዲ ቀይሕ እበ ለገብአ ሕፍዝ፣ ዝያድ 2000 መዋጥን ፍሑስ ዕንታት እንደ ገብአ እግሎም፣ ምኖም ለ209 እግል ዐመልያት መዋዕድ ጽቡጥ እግሎም ክምሰል ዐለ ለልትዘከር ቱ። መክተብ ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ግብለት በሐር ቀያሕ ዲበ ሰነት 2022 ለሰርገለዩ ወራታት ለጌምም ህድግ እት ዮም 14 ፌብርዋሪ ዲብ መዲነት ዐሰብ ወዳ። እተ መስኡሊን አፍርዐት ናይሽ ወመጃምዕ ለሐድረው እቱ ጌማም፣ ስክርቴር ጀብሀት ሸዕብየት እግል ዲሞቅራጥየት ወዐዳለት እተ አቅሊም አሰይድ ረዘነ ሚካኤል፣ ፈዓልያት በራምጅ እብ መጆብለ ፋግር ለዐለ ስታቲባት ሽቅል ክምሰልሁመ፣ ጀዋንብ ፈዳብ ወሐዋን ለሸምል ተቅሪር ቀደመ። እተ ወራታት ተንዚም፣ መቅደረት ወበቃዐት አዕዳእ እግል ዓበዮት በራምጅ ተዕሊም ወአትፋዝዖት ክምሰል ተህየበ፣ እብ ደረጀት ደረጀቱ ህዬ ርቱብ ወፍንቱይ እጅትምዓት ክምሰል ገብአ ዲብ ረአሱመ፣ እት ሓድር ተየልል ወጠን ለአተንከበ ሲምናራት ክምሰል ተህየበ ወደሐ። እብ አሳስለ ተቅሪር፣ ሐድ 3000 አንፋር ጀብሀት ሸዕብየት እት ለትፈናተ በራምጃት ዐማር፣ 127 አንፋር ህዬ እብ ደረጀት ወጠን ወአቅሊም እተ ገብአ ተእሂላት ካድር ክምሰል ሻረከው ተሐበረ። ረበዮት ከዋድር ዶር አንፋር ጀብሀት ሸዕብየት ዲብ መአሰሳት ወመዓያ እግል ሊዚድ፣ አጅህዘት ጀብሀት ሸዕብየት አደቀቦት፣ ፈዛዐት ወፈሀም አንፋር ለለዘይድ ወራታት ዊደት፣ ገሌ ምነ እትለ ሰነት ለልትሰርገል በራምጃት ክምሰልቱ ለሐበረ አሰይድ ረዘነ፣ መስኡሊን እትሊ ዳይ እብ መትሰባል እግል ልሻርኮ ትወሳ። መሻርከት እተ ትቀደመ ተቃሪር ሐቆለ ወደወ ህድግ እግል ምስተቅበል ለአሰደ አፍካር ወአራእ ቀደመው። ሓክም አቅሊም ግብለት በሐር ቀያሕ ሰፊር መሐመድ ስዒድ መንታይ ዲብ መድብኢ ናይለ ጌማም እተ ለአስመዐ ከሊመት፣ እት ለትፈናተ በራምጃት ደረጃት ለህለው አንፋር ወአጅህዘት ጀብሀት አደቀቦት ምህም በራምጃት ክምሰልቱ ዲብ ሸርሕ፣ ለልትሰተት በራምጃት እብ ዋጅብ እግል ልትዐወት ወሰዋልፍ ጀብሀት ወመጅተማዕ እግል አስበቆት፣ ክል ነፈር ሕስር ዛይድ ወመትሰባል እቡ እግል ልክደም ትፋና። ኤረትርዪን ስካን ኢጣልያ 33ይት ሰነት ዝክረት ዐመልየት ፈንቅል እብ ነያረት ዐየደዋ። እተ ዲብ ዮም 12 ፌብርዋሪ እት ሰማን መዲነት በህለት ሮማ፣ ባሪ፣ ካታንያ፣ ፒዛ፣ አብሩሶ፣ ፓርማ፣ ቬሮና ወቦሎኛ ለገአ እሕትፋላት እብ በራምጃት ዓዳት ወፈን ናይር ዐላ። እት ሮማ እተ ለገአ እሕትፋል፣ ሰፊር ደውለት ኤረትርያ ዲብ ኢጣልያ አሰይድ ፍስሐጼን ጴጥሮስ እተ ለአስመዐ ከሊመት፣ ታሪካይት ዐመልየት ፈንቅል ወተእሲረ ዲብ መጃላት ስያሰት ወዐስከርየት ለከስስ ተውዴሕ ሐቆለ ሀባ፣ እለ መንገአት ሕርየት ለከስተት እነ ዐመልየት እተ ለነዐይድ ዲቡ ወክድ፣ እማነት ሹሀዳ እግል ነአትምም መስኡልየት ዐባይ እንጸውር ዲብ ልብል አትፋቀዳ። እት ብዕድ መዳይንመ ሕድ ለሸብህ ሸሬሕ እብ መስኡሊን ተጀመዓት ክምሰል ተህየባ፣ ምነ አካን ለበጽሐተነ ሐብሬ ተአፍህም። ለእሕትፋል ዲብ ዮም 19 ፌብርዋሪ ዲብ መዳይን ሚላኖ፣ ፊሬንሴ፣ ናፖሊ ወፓሌርሞ ወቶሪኖ እግል ለአተላሌ ክምሰልቱመ ለረከብናሀ ሐብሬ እብ ተውሳክ ተአፍህም። መሕበር ወጠን ሸባብ ወደረሰ ኤረትርያ ምን ዮም 12፣ ምን 12 ምዴርያት ለአትፋገረያ ዝያድ 70 አዋልድ እት እዳረት ወሜርሒት ለረከዘ ተእሂል ምን ዮም 6 አስክ ዮም 9 ፌብርዋሪ ዲብ መንደፈራ ሀበየን። መስኡላ መሕበር ዲብ አቅሊም ግብለት ግርማይ ገብሩ፣ ለተእሂል መቅደረት ሻባት እግል ረሸዶት ለሀደፉ ክምሰልቱ ዲብ ሸሬሕ፣ ፈሀም እዳረት ወሜርሒት፣ መሳዋት ጅንስ ወምርሐት፣ እዳረት ወቅት ወሜርሒት ለሸምል ዐለ። እሊ ክእነ ዲብ ሀለ፣ መክተብ መሕበር ወጠን ሸባብ ወደረሰ እት ምዴርየት እምነ ሐይሊ እግል 21 አዋልድ እብ ተዋብ ደወሪሕ እግል ዝያድ 360 ሸባብ ደረሰ ህዬ እብ ለትፈናተ መጃላት ዕሉም እጅትማዕየት እግል ዝያድ ወሬሕ ተእሂል ሀበዮም። እት ዮም 9 ፌብርዋሪ እተ ገአት መናሰበት መድሐራቶም ህዬ አንሳት መዋጥናት አርወሐተን እንዴ ቀድረያ እተየን እግል አበርካት አርደት እግል ትጥፈሕ እለን ጅህድ ገብእ ክምሰል ሀለ ዲብ ልትሸራሕ ተእሂል ለነሰው አንፋር ለእግሉ ረክበው ተእሂል እግል ልጠውሩ መትፋቀዲ ተሀየበዮም። ተእሂል ለነስአያ አዋልድ እብ ጀሀተን ለእብለሃ ረክበያሁ ተእሂል እት ለሐምዳ መናበረተን እግል ለአስንያ እብ መሰባል ክምሰል ከድመ እቡ አከደያ። ሓይሳም ወሓይሳት ሐቆለ መዐደይትዬ እብ አክባር ካርጅ እግል አቅብለኩም ቱ። አክባር ካርጅ ሱርያ። እት ሱርያ ቅሩር ለሀለ ኢቃኑንያይ መኔዕ እብ ሻፍገት እግል ልትረፈዕ ቻይና ዲብ ዮም 14 ፌብርዋሪ እብ ድግማን አተንብሀት። እት ሱርያ ለአትከለቀ ወአላፍ አንፋር ለሞተው እቡ አንቀጥቀጢን አርድ ለገብእ ወራታት መንገፎ አራዌሕ ለመኔዕ እበ ከልቀዩ መሐለኪት አትባጽሖት መዋድ ምን ገብእ ወአላት ልትዐናቀፍ ክምሰል ሀላ ለአሸርሐት ቻይና፣ ለመኔዕ እብ ሻፍገት እግል ልትረፈዕ ትትፋኔ። ቻይና ሌጠ እንዴ ኢትገብእ፣ ብዝሓት ድወልመ ለመኔዕ እግል ልትረፈዕ ሊከ ቀድመ ክምሰል ህለያ፣ ምናተ አሜሪከ ወቴልየታ እግለ ሊከ እዝን ጽምት ለሀይባሀ ክምሰል ህለያ ተአመረ። ርኢስ ሱርያ በሻር አልአሰድ፣ ድወል ምውዳቅ ጸሓይ እግለ አረይ አንቀጥቀጢን ሰዳይት ውዳይ ስን እግል ልንደአ በደል ልትሳስዐያ፣ ለቅሩር ሀለ መኔዕ እግል ልርፍዓ ምስዳራት እግል ልንሰአ ሊከ ክምሰል ቀደመ ለልትዘከር ቱ። ምን ሐረስ እሊ፣ ዲብ ሱርያ ክሉቅ ለሀለ መኔዕ ዲብ መጃል እቅትሳድ እብ ዓመት፣ ዓፍየት ህዬ እብ ፍንቱይ መደረት ዐባይ ካልቅ ክምሰል ሀላ ተቃሪር ለአፍህም። ኢቃኑናይ መኔዕ ዲብ ብዝሓት ድወል አስባብ መሻክል እቅትሳድ ወስያሰት ጋብእ ክምሰል ሀላ ለተቃሪር ለአክድ። ተቅይራት ሓለት ጀው ለአሰበበዩ መሊእ ማያይ ክፋላት እተ መጽእ ሰኖታት ቅሩብ ብዝሓት መዳይን ዐለም ብቆት መትሸማም እግል ትሳድፈን ክምሰል ቀድር መነዘመት መጅልስ ቅራን ሐዘረት። እበ ዛህረት ዝያድ 900 ሚልዮን ሸዐብ እብ ወግም ኦሮ ምን 10 ነፈር ተእሲር ለተርቅ እግል ልሳድፉ ክምሰል ቀድር ለመነዘመት ወግም ሃይበት ህሌት። እብ አሳስ ለተቃሪር ናይለ መነዘመት እት ክል ሖል ቢልዮናት ቶናት ምን ኮምራታት በረድ መክክ ሰበት ሀላ፣ ቅያስ መሊእ ማያይ ክፋላት በህለት አብሑር ዝያድ ወስክ ክምሰል ሀላ አከደት። እብ ሰበብ እሊ ህዬ ለዲብ ግንራሪባት አብሑር ለሀለ ድወል ወመዳይኑ ምን ጽባብሑ ምስዳራት ምግዓዝ እግል ልንሳእ ለመነዘመት ተትፋቅድ። ባንኮክ፣ ቦንስ አይረስ፣ ጃካርታ፣ ለንደን፣ ሎስ አንጀለስ፣ ሞምበይ፣ ሻንጋይ ወኒውዮርክ ለልትረከበ ዲበን መዳይን ብቆት መትሸማም ማይ በሐር ተህንጦጥል ዲበን ክምሰል ህሌት ተአመረ። ተቅይራት ጀው ዲብ እቅትሳድ ለአጅረያ ደማርመ እብ ቀለቀሎ ክምሰል ኢትትዋገም ለሐበረው ምኤምረት፣ ለድወል ለዛህረት ሕገ እግል ሊደያ እግላ ናይ ሕበር ምስዳራት እግል ልንሰአ ልትፋነው ጻንሓም ቶም። ደረር ተቅይራት ሓለት ጀው ዲብ ክል ሖል ዲብ ዘይድ መጽእ ክምሰል ሀላመ ለተቃሪር እብ ተውሳክ ወዴሕ። ብዝሓት ድወል አውሮበ እግላ እስራኤል ዲብ ግንራሪብ ምውዳቅ ጸሓይ ትተበዕ ለህሌት ስያሰት ለበንተ መቃወመት ሸርሐ ህለያ። እስራኤል ዲብ ግንራሪብ ምውዳቅ ጸሓይ በንዩ ለህሌት ኢቃኑንያይ መሐደሮ እተ ድዋራት እግለ ሀላ መሻክል ኬልሙ ክምሰል ሀላ ለሸርሐያ ፈረንሳ፣ ጀርመን፣ ኢጣልያ ወብሪጣንያ ለብእተን ድወል አውሮበ ለበርናምጅ መሐደሮ እግል ለአትካርም ሉክያት ህለያ። ድወል አውሮበ ስያሳት እስራኤል ዲብ ቀድየት ግንራሪብ ምውዳቅ ጸሓይ እብ ትሉሉይ ምንመ ለዓርዳ አስክ እላ ጨቅጥ እት ወድያ ላቱ ኢልትረአያ። ምን ሐረስ እሊ፣ እላ ሊካ ሐዳስመ ምን እስትህላክ ዲብሎማስየት ክምሰል ኢተሐልፍ መሐልሊን ስያሰት ወግሞም ለህይቦ ህለው። እስራኤል እተ ዲብ ሰነት 1967 እብ ሐርብ ለጸብጠቱ ግንራሪብ ምውዳቅ ጸሓይ ዝያድ 700,000 መዋጥን እት ሕድርት ክምሰል ህሌት ለሐበረ ተቃሪር፣ ለበርናምጅ ብናእ አብያት ተአርሕቡ ክምሰል ህሌት ለአፍህም። ለበርናምጅ ምን ሸዐብ እስራኤልመ ምን ገብእ አትዐገቦት ሳድፉ ክምሰል ጸንሐ ወሀላ፣ እግለ ጋሪት ምን ቅሩብ ለደልወ ጀሃት ሸርሖ። ሓይሳም ወሓይሳት አክባር እግል ለሐልፌኩም፣ አግዳ ርእስ አክባር እግል እትገምግልኩም። እት አዱሊስ ወራታት ታየኖት ወሐፊር አሳር ገብአ ህላ። እት እስብዳልየት ዐዲ ቀየሕ እግል ዝያድ 200 መዋጥን ዐመልያት ዕንታት እብልሃ ገብአ። እት አቅሊም ግብለት በሐር ቀያሕ ጀብሀት ሸዕብየት ወራታታ ለትጌምም ህድግ ትወዴ። እት ሱርያ ለአትቀረረ መኔዕ እግል ልትረፈዕ ቻይና ትትላኬ። መነዘመት መጅልስ ቅራን መትደጋግ ምን ሽንርብ ተቅይራት ሓለት ጀው እግል ልግባእ ተሕዚር ቀደመት። ወራታት መሕደሮ እስራኤል ምን ድወል ኦሮባ አትዐገቦት ሳድፉ። ከሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም ምሴት ዱሉይ ለዐለ አክባር እትለ አተምም። ምሴት ኬር ወበርከት ምስል ለተሌ በራምጃትና።